जा रहे हैं देवरीगढ़, आपको वहाँ का सारी जगह दिखाएंगे हम लोग। ये गाइस, हम लोग इसमें जाने वाले हैं, ये वैन में। देख सकते हो कौन सा गाड़ी है पता नहीं, और इसमें हम लोग जाने वाले हैं। गाइस, अभी हम लोग इसमें जाने वाले हैं। ओ भाई साहब। हीराकुद डैम गाइस, फाइनली पहुंच चुके हैं। देख सकते हो हीराकुद। गाइस, फाइनली हम लोग हीराकुद डैम आ चुके हैं। व्लॉग पर कंटिन्यू बने रहिए। हम लोग देवरीगढ़, देख सकते हो यहाँ का नज़ारा। तो अभी हम लोग फाइनली हम लोग अंदर जाएंगे और उसमें क्या है क्या नहीं, आपको सारी वीडियो में देखने को मिलेगा। और हम लोग सारी, हमारा कंप्यूटर सेंटर का सारी स्टूडेंट आ चुके हैं। अंदर थार में घूम सकते हो आप लोग और ये वाला जीप में भी घूम सकते हो। तो गाइस, हम लोग अभी आए हैं, हम लोग सोच रहे हैं कि थार में घूमने के लिए। एक गाइस, दिखा देते हैं थार का नज़ारा, इस तरह रहती है गाइस ऑफ रोडिंग महिंद्रा थार। और देख सकते हो पीछे का गाइस, आपको इसमें भी जा सकते हो। अगले वाला, वो वाला भी एक थार खड़ा हुआ है, देख सकते हो ना। और ये वाला एक तो थार है। ବ୍ରିଜ୍ ଯେ ବନସି ତାକେ ସୁଜିତ ସୂତା ବୋଲସନ୍। Yes, yes. ହଁ, ବାଏ। ଠିକ୍ ଅଛି, ସୁଜିତ ସୂତା। ମିଡିଏଟର। ହଁ, ମିଡିଏଟର। ନାଇଁ, ଆମର ଏଟା ଆମେ ସୁଜିତ ସୂତା କହେସୁଁ। ଆମେ ସୁଜିତ ସୂତା କହେସୁଁ ନା। ଯେ ତମେ ୱାଟର ପାର୍କ ବୁଲି କରି ପଲେଇ ଆମ। ଗାଇସ୍, ଇନର୍ ନଜାରା ଏନ୍ତା ଅଛେ, ଦେଖି ପାରୁଛ, ପୁରା ଦୂର ଦୂର ତ କିଛି ନି ଦିଶବାର ଆମର। ଆଉ ଆମର ମ୍ୟାମ୍ ଗୁଟେ ଫଟୋ ଘିଚୁଛନ୍, ଦେଖି ପାରୁଛ। ଗାଇସ୍, ଇକିନା ମାଛ୍ ମାରୁଛନ୍, ଦେଖି ପାରୁଛ। ଓ ଗଜବ ହେ ହୋ, ଗଜବ ଷ୍ଟାର୍ଟ ହେଲା। କେନ୍ତା ଭାଗସି ଟିକେ ଚଲାଅ। କେନ୍ତା ଚଲଉଛନ୍ ଟିକେ ଦେଖୁନ୍। ଦୌଡ଼ା, ଦୌଡ଼ା। ନି ଏଟା ଦୌଡ଼ଉଛେ କି କାଁ କରୁଛେ ଯେ? ହଁ ଦେ। ଆରେ ମଜା ହୋ, ଇମାନଙ୍କର ମଜା ତୁମର ନ। ତ ଭାଇ ମାନେ ବସି ପକାଲେ ହେଁ, ଖୁସିର କେନ୍ତା ମାହୋଲ ଅଛେ ଯେ ନିଜେ ନିଜେ ବସି ପକାଲେ, ବିନା ପରମିଶନ ମାଗିକିରା ବସି ପକାଲେ କିରା। ଲୋକର ମତେ ଦେଖେଇଲୁନି ବେ ତୁ। ଆଉ ଇମାନେ ଦେଖି ପାରୁଛ ଭାଇ କେତେ ଖୁସ୍ ଅଛନ୍ ଆମର ରୋହିତ ଭାଇ। ବାକି ବସି ପାରୁନୁ ବୋଟରେ, ପଇସା ନାଇଁ। ପଇସା ନାଇଁ ରେ, ଡ୍ରାଇଭର ନାଇଁ। ଡ୍ରାଇଭର ନାଇଁ। ନାଇଁ ନା, ପଇସା ବି ନାଇଁ ଭାଇ। ଆଜି ଏମିତି ରହିବାକୁ ପଡ଼ିବ। ପଇସା ବହୁତ ଅଛି ଗାଇସ୍, ଆମର ପଇସା ବହୁତ ଅଛି। କାଁ କର? ଲେକିନ୍ ଡ୍ରାଇଭର ଭାଗି ଦଉଛେ ପଇସା ଦେଖି। ପୁରା ନିଞ୍ଜା ସ୍ପିଡ ଥି ଭାଗବା ହୋ ଇଟା। ଭିତରେ ବସଲେ କି ଗାଲି ଲାଗବା କି? ନି। କେହେ ନି ନ, ମୁଇଁ ତ ଭାଗି ଭଗା ଯିବ। ଭାଗି ଦେସି, ଭାଗି ଦେସି। ଏ ବିନା ଇଏରେ ମନା ହେ ହୋ। ବିନା ଇଏରେ ପ୍ରବେଶ ନିଷେଧ ଲେଖିଛି। କେନ୍ ଲେଖିଛି? ବିନା ପ୍ରୋବ୍ଲେମ, ହଁ, ସାମନା ଥି। ଏ ମାଇ ଗଡ୍, ହେଲେ ରୁଲ ନି ତୁଡ଼ ହୋ। ଧୁମ୍ ମାର ହେବା ନା। ତପସ୍ୟା କରୁଛନ୍ କି କାଁ କରୁଛନ୍? ଏଟା ସେ ତାଙ୍କର ଭଲ ଭଲ କାମନା ହେବା। ଇଦି ଦେଖ, ହାଇ କର। तुम्हें ना हीरो है। फुल पावर है यहाँ बोटिंग करने के लिए। आप लोग ऐसे बैठ सकते हो। କେତେ ପାଞ୍ଚଟା କି ଛଅଟା ସିଟ୍ ଅଛେ ଗୋ। ନାଇଁ ପୁଷାଏ। ପାନି ଥି ବି ଆମେ କୁଦି ପାରମୁ, ଠିକ୍ ପିନ୍ଧିକିରା। ନା ହୋ। କାଣା କହୁଛୁ? ଷ୍ଟାର୍ଟ ମାର ହୋ। ଡର ଲାଗଲେ କାହା କରିଦିଅ। କିଛି ନି କରୁ, ଡର ଲାଗଲେ ବି ଆମେ। ଆମେ ଡାଇଭ୍ ମାରିକିରା ଯିମୁ। ଡର ଲାଗଲେ ବି କିଛି ନି କରୁ। ଇଟା କେନ୍ତା ଲାଗୁଛେ? ଡ୍ରିଫ୍ଟ କରସନ୍ କି କାଁ କରସନ୍? ଭାଇ। ଆମକେ ଟିକେ ତାଙ୍କର ମସ୍କା ବାଜୁଛେ। ବେଶୀ ତ ପଦେ ବସି କେନ୍ତା ଲାଗୁଛେ କିରଲା ଟିକେ? ନା, ଡର ଡର। ଡର ଡର ଲାଗୁଛେ। ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଟିକେ ଭଲ୍ ଲାଗୁଛେ। ଏନେ ଭଲ୍ ଲାଗବା, ପଛେ ଦେଖବ କେନ୍ତା ଲାଗବା। New experience. ନି ଚିଚରା, ଭଲ୍ ଲାଗବା। ଭଲ୍ ଲାଗବା, ଭଲ୍ ଲାଗବା, ଭଲ୍ ଲାଗବା। ମସ୍ତ ଲାଗୁଛି ହୋ। କାଁ କହୁଛ? ବଢ଼ିଆ ଲାଗୁଛି। ଏଇଟା ତ କହୁଛନ୍ ଭଲ୍ ଲାଗବା। ତୁମର ଗାଡ଼ି, ତାଙ୍କର ଗାଡ଼ି ଟିକେ ନି ଦୌଡ଼ାବ। କେନ୍ତା ଲାଗୁଛି ଆଉ କେନ୍ତା ଲାଗୁଛି? ଧର ତ, ଆଟୋ ଧର ତ। ଆଟୋ ଧର ତ। ନି ପଡ଼, ନି ପଡ଼, ଗ୍ୟାରେଣ୍ଟି ହେ, 100% ଗ୍ୟାରେଣ୍ଟି। गाइस, हम लोग दो बार बैठ चुके हैं इसमें, दो बार बैठे हैं, दो बार। ଭଲ ଲାଗୁଛେ ନା? ପୁରା ମସ୍ତ ହେ। ଆଉ ସେନେ ପଡ଼ି ପୁଡ଼ା ଗଲେ ଆଗେ ତୟାର ଅଛେ, ଆମକୁ ଧରିକି ଡେକି ଲାଗବା। ନା ହୋ। ଆରେ ଇଟା ପାଏନ୍ ଡୁବି ଦେଖ, ପାଏନ୍ ଡୁବି। ଦେଖି ପାରୁଛ ପାଏନ୍ ଡୁବି, ପାଏନ୍ ନା, ନା, ନା। ଡବଲ ଡବଲ ବସିଗଲା ୟାର। ଦେଖିପାରୁଛ, ଆଉ ଇମାନେ କେନ୍ତା ଲାଗଲା ଟିକେ ପଚରାମା, ଆମେ ୱେଟ୍ କରୁଛୁ। ଆମର ଏଟା ମ୍ୟାମ୍। କେନ୍ତା ଲାଗଲା ହୋ? ଟିକେ କହ। ଗରଗୁଲା ନା ଆସୁଛି। ଏଟା ଆମର ପାର୍ଟି ବାଲା ଏଟା। ହାୟ ହାୟ କରିଦିଅ, କେନ୍ତା ଲାଗଲା? ବତାଅ। ଏଟା ତାର ଇଏ କରୁଛେ। ଆଉ ଏ ଦେଖିପାରୁଛେ ଗାଇସ୍, ଇମାନେ କେ ବହୁତ ଭଲ ଲାଗଲା। ତୁମେ ବି ବହୁତ ଭଲ। ତୁମେ ବି ଆଇବ ଗାଇସ୍, ହୀରାକୁଦ ଡ୍ୟାମ୍। କହ, କହ, କେନ୍ତା ଲାଗଲା? ବହୁତ ଭଲ ଲାଗଲା ଗାଇସ୍। ଭାଇ, ଏକ ନମ୍ବର। କେବେ ତମେ ବି ଆସ, ବୋଟିଂ କର, ବହୁତ ଏନ୍ଜୟ କରବ। ଏଟା କେନ୍ ଜାଗା? ଏଟା କେନ୍ ଜାଗା? ଏଟା ଡେବ୍ରିଗଡ଼। ଡେବ୍ରିଗଡ଼ ହୀରାକୁଦ ଡ୍ୟାମ୍ ର, ଡ୍ୟାମ୍ ଥିନ ବୋଟିଂ ଅଛେ। ପୁରା ବହୁତ ଏନ୍ଜୟ କରବ। ହଁ, ବହୁତ ଏନ୍ଜୟ ଗାଇସ୍। ବ୍ଲଗ ଗାଇସ୍, ଆଜ୍ ଇନର ଖତମ କର୍ମା ଆଜର ବ୍ଲଗ। ତୁମେ ବି ଇ ଜାଗାକେ ଆସ, ଏନ୍ଜୟ କର, ତୁମର ଯାହାର ସଙ୍ଗେ ବି ଆସ, ତୁମକେ ଭଲ ଲାଗବା। ତୁମେ ବି ଷ୍ଟୁଡେଣ୍ଟ ହୋ ହେଲେ ଇ ଜାଗାକେ ଆସ, ଏକ୍ସପିରିଏନ୍ସ ନିଅ, ଫିଲ୍ ନିଅ।